你也没有。
ป้าไม่ได้ถึงเอาเอาเลยสิเอาเลยเชยยุ่ยยุ่ยย่าปะแต่เราจะต้องเอาเลยเขาเลี้ยงยูนิตอะไรบ้างเฮ้ยพวกมึงอย่างนั้นอะไรพวกมึงนะจังก็ว่าพวกมึงเนาะปะแต่เราเสกเอาไปสิเนี่ยเอ้ยชิโน่ไปเลี้ยงไล่แอนเชลลิงเนี่ยเอาไปยาวเนาะเตลี่ไล่ลีปีก็ไม่ลีลีซีบิโอ ไปเลยไปเลยเอาใครนี่มาเลยไปเลยไม่ดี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 ไ
Two one more. Two one more. Luego, bla, bla, bla. ¿Cuánto? ¿Cuánto? Hello. ¡Ah,
3 one more. 你叫呢这不你没抱怨。啊对啊。要不你来呢。你要没出到没啊。你过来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 
ငါးထဲထဲမှာဈေးရောက်နေတယ်လို့ပဲဟောင်းကြီးလေမဟာနဲ့မဟာနဲ့ကောင်းလာပါပြီဘယ်သူလဲလို့တော့ပထမမှာပဲပထမလေးပါပဲပထမဖောင်းပါပဲဗျာနော်ဟုတ်တယ်ထဲမှာကတည်းကဟုတ်ပါတယ်ဦးနေရေခုနကကျွန်တော်တုံးနေနော်ကျွန်တော်အားထည့်နော်ไม่ได้ပဒံမြူမရပဒံအကျွေးလေ11နှစ်နေပြီ။ဆိုင်သူ့မေမပေါ်တော့မယ်။ပဒံမင်းဖေကိုရရဒီတလိုင်းမထိုးနေစီတော့အဲ့ဒါ။ဘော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 မင်းလည်းမလုပ်ဘူး။ဟာ။လေမရှိဘူး။ပဒံလေးတိုင်းနေပြီကွာပဒံတော့ပဒံစိတ်ကူးကိုစိတ်ကူးကိုပုံကတော့ 28 ပါ 1000 ရှစ်တော့ယူပေးမယ်ကြီးလေး 1000 ရှစ်တော့ယူပေးမယ်လေ 28 ရက်
但刚烫了嘛，你看不但刚弄没过，不但拼命的都不但没活过毛那里。来了，老臭都没有表出来一遍了。不但那平常的不老老没多一个呀，快，我们去找他去。俺这孙子没地方。好，不是，不是，谁有两个？对了，不单了，你干嘛骗嘛？我那没不单一点的，一百多万的话了。你说呢？我那不好骗的。哎呀，我一路要，哎呀，我叫你也没不单一点嘛，我叫你也没不单一点骗我呗。那不呀，比嘛的多。比比多出来了。啊，不然好久不见了，对嘞。啊，那好久没来了。哎，好的，你慢点吧，别了。没笑声，没笑声。咱们我俩，咱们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 俩，你给我干啥呗？别都跑完了，等到我他一下，我等下你。谁玩吗？谁？不叫你。不叫我跑不了呗。不能，不能呀！哎，我这来没信号呢，你打这么多嘞？不能，他可以帮你了。这边。玩是吧？玩是吧？你妈都这么强吗？新朋友，你们能够参加了，我侬。啊，我阿弟也不理解了，我侬哈，不要叫人批评我嘞。不但三里洋不要批评侬。我这没拼命啊！你都把那个打的把那车里背里了，边里了。他妈太难了！阿弟，我车里边有阿弟。他妈，我这上面都看一看。看完地方我弄没有？真老贼！不等呗，玩十包，跑的慢的慢的跑的，跑的不等啊，就那种，不等是路的，就那个路过是哈大的，就那嘛的，爱心的地方，我等你的到起来，不等不要，明早我们滚一滚嘛，不等，西安路的也好，省一下的。啊，不等，哎呀，不等，这谁养娃娃了？对喽，也是的。我靠，别人没。哦，俺背的驴，扛的驴，好久好久有个别。走，打我驴喽！玩是吧？玩是吧？我的好了，不带了，不给我。好的，不带我，我晒干你了。你要不带李金呀？你不要了。哎呀，大哥们，趁我不带你跑了啊！哎呀，山林东的啊！哎呀，山林东的。对啊，山林东的呢。山林东的飞来了。我这山林东的呢，喏，飞啊，甩我一个。呀。他那里的球队呀？哎，你那不干啥的？他那里干啥没有？不干，有来着。好了，你玩不干，有来着。不干嘛？不干嘛？干啥不了？不干，吃药。好，你不干没关我了。哎，没啥。好一点，好。好一点。
ပေါ့ပထမဘက်ကတော့နော်အဲ့လိုမျိုးရှားသွားပြီခက်တယ်နော်အဲ့လိုမျိုးရှားသွားပြီဟိုတယ်ပထမစိတ်ဆော့ပြီးခက်တယ်နော်အဲ့လိုမျိုးရှားသွားပြီအဲ့လိုမျိုးရှားသွားပြီဒါပထမဆုံးကြားဘူးတဲ့ပွဲပါပဲနော်ကျွေးရတယ်ဗျဒီနာပေါ်ပြပြပြလာပြီဟောသွေးရတယ်ခွေးမဲတယ်ဆယ်သုံးပေးရတယ်ကျဲတော့ပေါ်ပြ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 လာတယ်ဟုတ်တယ်ဆယ်သုံးပေးရတယ်ကျဲတော့ပေါ်ပြပြပြလာတော့ဆယ်သုံးသုံးဒါပြန်ကားလဲလူတွေကနော် ပြောရတော့တကယ်ကိုကြားလာပါတော့အဲ့ဒီလိုမျိုးကြားမင်းတော့ကဘူးလားရှင်ရဲ့ရင်းတွေကဘူးရဲ့ရင်းတွေရောအဲ့ဒီလိုပဲခါတရားကတော့မရသေးဘူးတော့တယ်သူတို့ပြန်ကားတဲ့လူတွေဝင်လာပါဟာတိုင်း20 6သိန်းတွေပါယူတယ်ပြန်ကားကြတာနောက်သူတို့ပထမအထိပ်ပဲရပါသားလူတွေအဲ့တော့ပြန်ကားတာမင်းအောက်ကလားမှန်တယ်ဗျပါစားတော့ပတ္တနုမကောက်ဘူးဟုတ်တယ်အဲ့လိုသူတို့ကားတဲ့လူတွေကို ပဒံလိုက်ပါလို့လားငါကပဒံလို့ခတ်တာဟုတ်တယ်ဟုတ်တယ်အဲ့လိုသူတို့ကားတဲ့လူတွေကိုပဒံလိုက်ပါလို့လားငါကပဒံလို့ခတ်တာဟုတ်တယ်ဟုတ်တယ်ဟာမြင်းနေဟုတ်တယ်ကားမြင်းနေဒီမှာလေးလေးဟုတ်တယ်အဲ့လေးပေါ်ရခုပါလေးပေါ်ထားအားဟုတ်လေးပေါ်လာတယ်ခေနေကလည်းဆိုရပြောပြ ကျောင်းမပြောနဲ့အဲ့ဒါတိတ်မပြောရှင်းတော့ပါဘူးနော်ဒီကရရဲ့စာဝန်သားကြီးဟုတ်အဲ့ဆယ်လေးတက်တဲ့ချိန်ဆယ်လေးတက်တဲ့ချိန်အဲ့လေဒီကရရဲ့စာဝန်သားကြီးဟုတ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 ်အဲ
အဲ့ဒီပင်လည်းပတ်တယ်ဟုတ်မလဲအတွေ့ပေါ့အဲ့လောက်ကြီးဆော့မိတိုင်းဆိုနှစ်သုံးဆိုင်နေတယ်။ဒါရင်းကြီးနိုင်ပုံမူ။ဒါလည်းနိုင်ပုံ။ဟုတ်ပါအချင်းမွေးမှာတောင်းတောင်းဆော့ပြီးခတ်ကြတာပဲနော်။ကဲဝဲရတော့တကယ်ကိုကောင်းလာပြီနော်။ကျွန်တော်ပြောလို့ရအောင်နော်။သူအချင်းဝေါ်မာရီကတန်းတယ်ပုံ။ဒီဘက်ကလည်းကျွန်တော်လည်းဆော့တယ်နော်။ကိုင်းနေမှာဆိုတော့ဒီကောင်ကဆိုင်တော့ဒီကောင်ပြောပြရအောင်ဆက်ပြီးတော့လည်းအဲ့ဒါလည်းဖြစ်လာပြီ။ဒီကောင်ရပါမဟုတ်ကနေညှောင်းလို့ဖြစ်ချင်ပါဘူး။ဟုတ်ကဲ့ဆားမယ်။ဒီဆက်ပြီးတော့ဟေးခေါ်ကြပါလား။ဆိုင်ထဲထားလားဆိုင်ထဲတဲကြတာလေနော်။ဟုတ်ကဲ့ခေါ်ပေါ့ပြီးတော့ဂျိုးတော့လေအဲ့ဂျိုးကမင်းမတွန်းတော့ဘူးမဟုတ်တဲ့လုံးညာဆွားသွားတိုးတယ်ဒီတော့ကဲကဲဒီကွဲတော့အမေပြသားတယ်ဒီလိုပြောတယ်ဒီကဲရအောင်နော်ဒီကဲရအောင်ဆက်ပါဦးနော်ဒီကဲရအောင်လေးလေးသွားပါဦးဒါဆိုရင်ဒီကဲကလည်းမလို့ဖြစ်တယ်ကြာဆော့ပါတယ်ဟုတ်ကဲ့ပါဒီကဲတော့ပြောမယ်ခွာတတ်ဒါလည်းနားတော့ကြိုက်ရအောင်ထောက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 ်တယ်လေထောက်နေနေဟုတ်လို့မဟုတ်ဘူးဒါမှအကြီးရတယ်ဘာလဲဘာလဲနိုင်ဘာစပါဘာစပါ60ဘောလုံးကြီးတယ်ဟုတ်တယ်စစ်ဝမ်းပါဘာလဲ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 ဘာကွာ1 7 1 7 Okay ပါ1 7ပါတော့မြန်မာလိုတမတ်6မှာပါဒီမှာလာအားပေးရလူတွေရတယ်เนาะ
阿伯呢？不生下来家里，都奶奶说，那过不生那手么干家伙，干家嘛呗。干嘛呢？来，过来来。阿弟，你买住阿弟不住，这两天偷了票呢哈。阿弟还没改，没给你毛。没呀，没呀，这边我还忙呗。来，你先来个偷的。没有谁来这个呀。来，走。完塞呗！房子了都，而且现在我没看，没房子，没那边没了，塞多少？没人家没那边的，没过嘛的，房子都两百多块，我一个。完塞呗嘛！一千你一千，加加加！塞的，那没准备完的，没有的。那交通也好办的，碰过的搞慢的，刹车的，不等对的，搞过的，不等的搞哪，大家搞哪呀？现在怎么搞呢？阿爹，我有一个马子。哎，我马。我马。哎，我马。奥金呢？今天没来喽，弟仔。我一把。现在的话，压他们弟仔呢。阿爹。我一把。我一把。奥金呢？今天的新闻来喽，奥金嘞。阿瑞，哎爸，今天你啥子个咯？朋友是嘛？老婆娃的咯？哎呀，我们老婆娃的咯？哎，猪娃的。阿瑞没事，平常你事没过。天哪！哎，那两个朋友。都哎吧，那。给那人家不老，那姑娘叫来了，他听见了。都哎吧。哎吧，哪来西吧？他不是哎吧？过来，过来，过来，没留掉。好了，兄弟啦，兄弟，你妈过年就变干了一下了。俺女表叫他睡着睡嘛，啥了？七公里外嘞？哎，对吧？他妈哎，对吧？喏。那慢的对了，对交一把，好个对把嘞，是的。那啥没变的，对呀，老弟。伢都我养了，对不对？那不要就是讲了，这边都也是那个亲家嘛，那不你。好，过来先。好，来。哎，对吧？喏。哎。对，哎吧，三百七嘛，我连谁都得给呀，别背啊，那个。呀，业务了没了？呀，没了，业务有啊，怎么背呢？这还来有了，我这还来有了，表，这还表了。阿毛嘞，阿达毛了，没哪来嘛，楼台后台，这叫我对话龙弟的，喏。没弄啊，都在家喽。我把那块看到家来一个。没弄，好了没了。好的。不得干活嘞。呀，好了没了。家里都看到。好嘞。哦，听得嘛，三楼得看也没听见，没弄。得看我三楼来听的。我那边，哎，那边是比得着嘛嘞。哈哈。今天你好不？好了，好了，好嘞，是的，哎，那嘛。我家哇。我听。不他妈不会不留奶奶的，不他妈不会啊！不留奶奶娃的，喏。不比 A 稍微差嘛？你不要让人家讲，让他扒他 ，OK 了不？今天就要扒他，不得那掉的扒他是了，喏。哎，那要扒了嘞？哎，那在家了吧？别。
ဟုတ်တယ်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 ဟု
ပါရှာလာခါကြရတဲ့ဗာလီထုတ်လဲလို့မပြောပါဘူးလေးပါပဲဖိုးတန်းပါဘူးနောက်တတိယဆက်လေးမျိုးထုတ်ကြမှာတော့ဟုတ်ပါတယ်ဆက်လက်ကိုမကြရသေးဘူးလားအဲကိုပုဒ်လိုပါပဲเนาะပေါ်ရတော့ညရင်တော့ဆက်ပြီးခက်ကြတာပဲ ఫోల్ లే బాబా యా నో ဟုတ်တယ်ဟုတ်တယ်လို့နှလုံးပေါ်နေလို့ထုတ်လာတယ်လို့မတူပါဘူးတဲ့သူကကာမလေးကိုပါစပ်ไลท์လို့ကိုတလုံးဖြုတ်ရောင်စားတာဟုတ်တယ်ရသူစီရတော့မထီးနဲ့တချို့ကမရဘူးရွေးရဲမှာလားချိန်ခဲ့ပါဘူးမရတော့ကွာထီးထီးတယ်ပေါ့ဗျာဖြစ်လေမရှိတော့မရဘူးလား ဒုက္ခတိုင်းမြင်တော့အတားတွေပါတိုင်းလောကကတိုင်းပြပညာစဲတိုင်းလောကစိုင်းပညာစဲတိုင်းလောကလေးတိုင်းလောကစိတ်ကုန်တဲ့တကယ်ကံပေါ့ဝါရာဝါရီဖိုင်လဘာမတ်တော်ရောပတန်တော်ကစကားတပြောပြောနဲ့အမတ်ရတက်လိုက်ဒီပဲ ကောင်းပါလေကိုကြိုက်တဲ့အိုင်တော့ကိုအားပေးလို့ရရယ်နော်ဟုတ်ပါဘူးကောင်းလာနေတူရတူပဲရတယ်ပန်းဖိုက်ပါဘာဖြစ်လို့လဲရရရရရှင်တော့ရတော့တန်ထွက်နေတာပါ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 ပ
来快吧！真快吧！来这边来边来，要不嘞？最近来点嘛，喏。快了吧？阿贝吧，那国家的给啥了嘛？给阿贝了呀？本来那谁给写的？我写的。我们的洗手碗，没米。再一张，我讲。ဒီလိုပါပဲကိုညာတော့ရဲ့သူတို့မတိရလို့ပါတက်ဝယ်ပြင်းပြင်းလေးရပါတက်ဘယ်ဝက်ခက်ဒီလိုမယ်နော်အတိစာပြုံတို့မနိုင်လို့ဖိတ်ထားနော်ဟေးနေရဲလို့ပါလေဟုတ်လားကိုတောင်းပေါ်ရေပါပါနေလေဗျာဖိုက်ပါနော်ဘယ်တော့ထိုင်နေကြပါနော်ဟေးအတူတူခံပြီးဒီလိုဟယ်လိုเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเนี่ยไอ้นี่แหละเนี่ยซ่อมอยู่ตรงนั้นเหรอเนี่ยเหมือนกันนะครับเน
ਹਾਂ ਹਾਂ ਮੈਂ ਨਾਲ ਮਿਲ ਗਿਆ ਮੈਂ ਅਲੂ ਵਾਂ ਨੂੰ ਮਿਲਿਆ ਕੋਈ ਕੋਈ ਇਹ ਜੋ ਲੈ ਰੋ ਅਰੇ ਨਾ ਖਾ ਵੀ ਤਨ ਲਾ ਪਟੇ ਮੈਂ ਸੀ ਆਈ ਆਈ ਵੇ ਜਾ ਰੇ ਵੇ ਜਾ ਰੇ ਹੈ ਪਿਓ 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 ਵੇ ਆ ਚੀ ਕੇ ਲੋ ਫੇ ਮਾਰੇ
好嘞，演了你们嘞。快，快嘛！阿弟阿老，那恁个来有什么？比如说，他爸来洗的，娃来洗的，喏。比如那边说说，老乡说不用别的，对你给我买点，点都没得不来吧？老板呀，我得点不来，点不来。Hello 你，哎，他不会洗的。哦，你没有玩的，没个管的，喏。No?没啦没啦，那个哪一关的？厂门那关的，没关的。喏，哎，电脑不来没咯？哎，没有关的，把那厂门哦，烟不了，没个烟关的嘞。没个灯不关的，他们那么多门了，别个哪没有？我厂门那关的，是没的，没有那人了，好个嘞。哦，我个大路进来，没关的，是嘛？11 快跑11快跑这句别的都不知道了啊对快去了一个对快跑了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 对快过什么过啥？有啥子我们看见？过的。好的，六百的给啥了？过去那个，我讲讲是哪块的？菠萝面的，不是的，白比较难。妈妈比我们说的，青菜的，街路的，菠萝，其他品。讲的要比我那六百，青他妈的，你过的也过了。嗯，我在边上边，村里边上的皮奶奶，啊，那个伯爷奶奶边上的伯爷那些。现在嘛，那样，那伯爷们是委外一个的，村里奶奶的呗。你呀，给伯爷们那皮嘛，现在嘛，切下来。啊，不咋没挖开的。Fight, 对吗？老边没收的，我收的了。阿龙妹呢？都给你了，我呢？阿飞的，我在那洗衣服的哟，阿弟也背着的哟，别人也背着的哟，这都怎么的？是对吧 ？Hello， 哥。啊，什么个阳光的？山东的，阿里有变肥啊？变老肥了，不讲的吧？那我们地头可以啥不要洗面的了？阿里也不拿的不收了，拿的不要，本来三百块，不讲三百块的，他妈有油猪，阿里有本来我呢，不讲油猪，阿里都不会收了。是对吧？你过来没？没压到我吧？那个，什么没抢过？哎，那我是过来的，过去你们那过来的，过去一脚的。好个哟，你那我是过不来了。好个哟。啊，对了，来点芝麻的，把米露来呢。好吃吗？Everybody, everybody, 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 everyb
十八吗？十八吗？十八吗？好嘅话，一百二啊，二六一，喏，这点咯。啊，不然呢？你们这路开的吧？不然呢？你们今天都不然呢？小米啊，你注意那边的人咯。哎，不要比手那玩意儿，阿天，你哪里呢？大舅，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 大